ኦሪት ዘልደት ምዕራፍ 7። ወይቤሎ እግዚአብሔር ለኖኅ ባእ አንተ ወኵሉ ቤትከ ውስተ ታቦት እስመ ኪያከ ረከብኩ ጻድቀ በቅድሜየ በዛቲ ትውልድ። ወእምእንስሳ ዘንጹሕ አብእ ምስሌከ ሰብዐተ ሰብዐተ ተባዕተ ወአንስተ ወእምእንስሳ ዘኢኮነ ንጹሐ ክልኤተ ክልኤተ ተባዕተ ወአንስተ። ወእምነ አዕዋፈ ሰማይ ዘንጹሕ ሰብዐተ ሰብዐተ ተባዕተ ወአንስተ ወእምነ አዕዋፈ ሰማይ ዘኢኮነ ንጹሐ ክልኤተ ክልኤተ ተባዕተ ወአንስተ። ዘትሴሰይ ወዘይከውን ዘርአ በዲበ ምድር እስመ እስከ ሰቡዕ መዋዕል አመጽእ ዝናመ ዲበ ምድር 40 መዓልተ ወ40 ሌሊተ ወእደመስስ ኵሎ ዘይትሐወስ ዲበ ምድር። ወገብረ ኖኅ ኵሎ ዘአዘዞ እግዚአብሔር አምላክ። ወአሜሁ ኮኖ ለኖኅ 600 ዓመተ ወመጽአ ማየ አይኅ ላዕለ ኵሉ ምድር። ወቦአ ኖኅ ወብእሲቱ ወደቂቁ ወአንስትያ ደቂቁ ምስሌሁ ውስተ ታቦት በእንተ ማየ አይኅ። ወእምአዕዋፍ ዘንጹሕ ወዘኢኮነ ንጹሐ ወእምእንስሳ ዘንጹሕ ወዘኢኮነ ንጹሐ ወእምኵሉ ዘይትሐወስ ዲበ ምድር። ወቦኡ ኀበ ኖኅ ውስተ ታቦት ተባዕት ወአንስት በከመ አዘዞ እግዚአብሔር ለኖኅ። ወኮነ እምድኅረ ሰቡዕ መዋዕል መጽአ ማየ አይኅ ላዕለ ኵሉ ምድር። አመ ኮነ 600 ዓመተ ሕይወቱ ለኖኅ በካልእ ወርኅ አመ 12 ለጽልመት ወበይእቲ ዕለት ተሠጥቁ ኵሉ ቀላያት ወተርኅወ አስራበ ሰማይ። ወኮነ ዝናም ላዕለ ምድር 40 መዓልተ ወ40 ሌሊተ። ወበይእቲ ዕለት ቦኡ ኖኅ ወሴም ወካም ወያፌት ደቂቁ ወብእሲቱ ወአንስትያ ደቂቁ ውስተ ታቦት። ወአራዊትኒ በበዘመዶሙ ወኵሉ እንስሳ በበዘመዶሙ ወዘይትሐወስ ወአዕዋፍ በበዘመዶሙ ቦኡ ውስተ ታቦት ኀበ ኖኅ። እምነ ኵሉ ዘሥጋ ዘቦ መንፈሰ ሕይወት ቦኡ ተባዕት ወአንስት እምነ ኵሉ ዘሥጋ በከመ አዘዞ እግዚአብሔር ለኖኅ። ወዐጸዋ እግዚአብሔር ለታቦት እምአፍአሃ። ወኮነ አይኅ ላዕለ ምድር 40 መዓልተ ወ40 ሌሊተ። ወመልአ ማይ ወአልዐላ ለታቦት ወተለዐለት እምድር ወጸንዐ ማይ ጥቀ ላዕለ ምድር ወበዝኀ ወጸለለት ይእቲ ታቦት ላዕለ ማይ። ወፈድፋደ በዝኀ ጥቀ ማይ ዲበ ምድር ወከደነ ኵሎ አድባረ ነዋኃተ ዘመትሕተ ሰማይ። 15 እመተ ተለዐለ መልዕልቶሙ ማይ። ወሞተ ኵሉ ዘሥጋ ወዘይትሐወስ ዲበ ምድር እምነ አዕዋፍ ወእምነ እንስሳ ወእምነ ኵሉ አራዊተ ምድር ወኵሉ እጓለ እመሕያው ወኵሉ ዘመንፈስ ወኵሉ ዘሀሎ ላዕለ የብስ ሞተ። ወተደምሰሰ ኵሉ ዘይትሐወስ ዲበ ገጸ ምድር እምእጓለ እመሕያው እስከ እንስሳ ወአዕዋፈ ሰማይ ወተደምሰሰ እምነ ምድር። ወተርፈ ኖኅ ባሕቲቱ ወእለ ገብኡ ምስሌሁ ውስተ ታቦት። ወተለዐለ ማይ መልዕልተ ምድር ወ50 ዕለተ።